መርሐበ ብኩም ሐይሳም ወሐይሳት መጣብለትና ምን ተለቪዝዮን ኤረትርያ ሰላመት ጀቀድም። እግል ለሰዓት ለለዳለ አኽባር ከበት ዐድ ወኻርጅ እንደ ጸበጥኩም ማጽኩም ህሌኮ። ሰልፍ አርእስ አኽባር። እት አቅሊም ምግብ ጌማም ፈዓልየት መምርሕ ለጅነት ውክል ገብአ። እት ሙዲርየት ደህላክ ሕርያን እዳሪ ገብአ። መርከዝ ሸትል ቤት ገርጊሽ ዲብ በራምጃት ገማል ከድም ሀላ። እት ሱርያ መተታታይ ቅዋት ካርጅ ለልትቃወም አሴራር ሰላም ገብአ። አሜሪካ ዲብ በሐር ህንድ ተድሪብ ዐስከሪ ትወዴ ህሌት። ቅዋት አምን እስራኤል ወስሉሓም ፈለስጢንይን ደግሽ ወደው። እት አቅሊም ምግብ ዲብ ፈዓልየት ናይላ እግል ዳፍዖት ወመራቀበት ገሽለት ኮቪድ 19 ዲብ ሰነት 2020 ወሰነት 2021 ለፈግረ መምርሕ መዳፍዐት ኮሮና ቫይረስ ለትረአ መትመላክ ተሐመደ። ዲብ ዮም 16 ዲባ ለገብአት ጌማም ረኢስ ለጅነት መጅልስ አሰይድ አብርሃም ሰመረ፣ ሙደራእ ሙዲርያት 16 ሙዲርያት ወብዕዳም መስኡሊን ለሐድረው ጌማም፣ ካትብ ለጅነት ውቅል አቅሊም ምግብ አሰይድ ቴድሮስ ተክለ፣ ለተቅሪር ናይላ ምን ወርሕ ማርስ ሰነት 2020 ለአትሰርገለ ወራታት ወተሐድያቱ ተክምሰልሁመ፣ ዲበ ናይ ዶሉ መራክዝ ክልኩል ለትሰርገለ ሽቁል ወእግል ሙሳፍሪን ለገብአ ፍሑሳት እብ ተፋሲል ሸርሐ። እት አቅሊም ምግብ እብ ደረጀት ሙዲርየት ወእዳረት ደዋይሕ ሕድግ ዲብ ገብእ፣ እብ መምርሕ ለጅነት ውቅል ውዛረት ዓፍየት ዲብ ሙአሰሳት፣ ሸዋርዕ ወዲብ ሙናሰባት እጅትማዕየት ናይ መራቀበት ሽቁል ክምሰል ሰርገላ፣ ለመምርሕ ለኬደው ህዬን ክምሰል ልትጃዘው ክምሰል ገብአ ሰይድ ቴድሮስ አፍሀመ። እምበል እሊ፣ እግል መዳርስ 2251 ዲጂታል መቀየስ ሐዝ ክምሰል ትወዝዐ፣ አተላላዩ እግል ልትአከድ ህዬ ለትከየደ ሽሩጣት አጊድ እግል ልትሰያሕ ምስዳር ክምሰል ትነስአት እንደ ሐበረ፣ ለብቆት አስክ እለ ሰበት ኢሸንኬት ለትገብእ መታብዐት እግል ተአተላለ ክምሰልቱ ሐበረ። እለ ክእነ ዲብ እንቱ፣ መጥመጦር ለገብእ ለዐለ ናይ መታብዐት ወመራቀበት ወራታት ዲብ ክለን ሙዲርያት እብ እዳረት ለአትሌለው ግድዓም ናይ ማል ወመዋድ ሰዳይት ክምሰል ገብአት እግሎም አብርሀ። ሓክም አቅሊም ምግብ አሰይድ ፍስሐ ሀይለ እተ አስመዐ ከሊመት ካቲመ፣ እትሊ ወክድ እሊ፣ ለገሽለት ኮቪድ 19 ምነ ሰልፍ ለዐለቱ ድህርት ምንመ ህሌት፣ ለፈርሀት ሰበት ኢትሸነከት፣ ለናይ መታብዐት ወሕሽመት መምርሕ ወራታት እብ መዓወነት ኩለን ጀሃት ሕኩመት ወእዳረት እብ ፈዛዐት ዛይደት እግል ለአተላሌ፣ ሸዐብ መዓወነቱ ወለወድያ ሰዳይት ሕድ እግል ለአተላሌ፣ ዲብ ገሌ አውካድ ለልትረአ ኪደት መምርሕ እግል ልትከረዕ አትፋቀዳ። እት ሙዲርየት ዳህላክ እቅሊም ቅብለት በሐር ቀያሕ ምን ዮም 7 አስክ 14 ማርስ ሕርያን መስኡሊን እዳራት ደዋይሕ ወመመቅርሐት ሽቁል ወልጃን ደገጊት ገብአ። እት እዳራት ደዋይሕ ደሴ፣ ጀምሂሌ፣ ድርቡሸት፣ ኖራ ወድሕል ወቅት ሽቅሎም ለአትመመው እግል ልትበደሎ እተ ለገብአ ሕርያን፣ ሰፋየት ወሰርገል ሽቅሎም እት ሕሳብ እንደ አተ፣ ሐምስ መስኡሊን እዳራት ደዋይሕ እብ ሐዲስ ልትሐረው ዲብ ህለው፣ ሐተ አንሳይት ለብቶም ሐምስ መመቅርሐት ሽቁል ወ11 አንሳት ለብቶም 30 ልጃን ደገጊት ሐዳይስ ክምሰል ተሐረው ወኪል ኤሪና ሐበረ። ሙዲር ሙዲርየት ዳህላክ አሰይድ አሕመድ ቡካልያ ዲብ አቀደመየ ከሊመት፣ መሻረከት ሸዐብ ፍገሪትለ ዲብ ሰብቅ መጽእ ለሀላ ፈሀም ክምሰልቱ እንደ ሸርሐ፣ ዐዶም ወሸዕቦም እብ በቃዐት እግል ለአትመቃርሖ ወዲብ ሰርገል ኩሉ ለልትኤተን በራምጃት ዐማር እግል ልክደሞ አትፋቀዳ። መመቅረሐይ ሽቁል ለሙዲርየት አሰይድ ዳንኤል ኪዳነ ህዬኒ፣ ቀደም እላ ለገብአት ፋዝዖት ለሕርያን እብ ሰፋየት እግል ልትሰርገል ክምሰል ሰዳ እንደ ሐበረ፣ ለተሐረው እዳሪይን ወመመቅርሐት ሽቁል ራፍዓመ ለህለው መስኡልየት ክብድት ክምሰልተ እንደ ፈሀመው፣ እብ ቀልብ ናስሕ እግል ልክደሞ ትፋና። ለተሐረው እዳሪይን ወመመቅርሐት ሽቁል ወልጃን ደገጊት እብ ጀህቶም፣ ለትኤተነ በራምጅ ዐማር እግል ልትዓወት ክምሰል ከድሞ እንደ ሐበረው፣ ሰዳይት ሸዐብ እግል ኢትትፈንተዮም ተሐሰበው። ሐምስ እዳረት ደዋይሕ ለትከምክም ሙዲርየት ዳህላክ መናበረቱ ዲብ ጀለቦት ዓሰ ወትጃረት ለአተንከበ ሐድ 3000 ሸዐብ ነብራ። እት እቅሊም ምግብ ለሀላ መርከዝ ሸትል ቤት ገርጌሽ ዲብ ሰርገል በርናምጅ ገማል ለልትሐመድ ሽቁል ወደ ክምሰል ሀላ መስኡል ውሕደት ሐርስ አሰይድ አብርሃም ኢዮብ ሐበራ። እት ሰነት 2020 ወሰነት 2021 ሐድ 240,000 ሸትል እብ 18 መአሰሳት ሕኩመት ወምን ሕኩመት በረ መሓብር ወብዕድ ክምሰል ትሸተለ ለሐበረ አሰይድ አብርሃም፣ እሊ ምነ ኢቱን ለዐላ እብ 35 ምእታይት ክምሰል ዘይድ እንደ ሐበረ፣ ዲብ ባካት ማይ ድምነ ዲብ 37 ሄክታር ለትሸተለ ዝያድ 95 ምእታይት ክምሰል በቅላ፣ 80,000 ሸትል ክፋሉ ክምሰልቱ ሐብርሃ። ለመርከዝ ሸትል ጠለባት ቀላሚጦስ፣ ከረራንዳ፣ ነረድ ወወግሬ ዲብ አትመሞት ክምሰል ከድም ለሐበረ አሰይድ አብርሃም፣ ሸዐብ ዲብ ሸትል ራክቡ ለሀለ ፈሀም ሐመዳ። እትለ ጻብጣመ ለህሌና ሰነት፣ ሰር ሚልዮን ሸትል እግል ልትሸተል ለፈግረ በርናምጅ እግል ልትዓወት፣ አስክ ወርሕ ማርስ 50 ምእታይት ክምሰል ዳለ እንዴ ሐበረ፣ ለተርፈ እግል ለዐሬ ልትሸቀ ክምሰል ሀለ አከዳ። አንፋር ለመርከዝ ሸትል እብ ጃቶም፣ እብ ነውዕየት ወሽቁል ጠለብ ዘባይን እግል ለአትምሞ ጀህድ ትሩድ ገብእ ክምሰል ሀለ ሐበረ። በርናምጅ ገማል እግል ልትዓወት ኩሉ ሙጅተማዕ መሻረከቱ እግል ለአዚድ ፋና። ደረሰ ሐርስ ወቴክኒክ ሐጋት ዲብ ዳፍዖት ጀራይም ወዐገብ ዶር ወፈዛዐት እግል ለሀለ እግሎም ቃይድ ፖሊስ እቅሊም ዐንሰበ ኮሎኔል ልብሱ ተስፈሚካኤል ትላካ። ዲብ ዮም 11 ማርስ ዲበ ለገብአ ሰሚናር ኮሎኔል ልብሱ፣ ጀራይም ወዐገብ እተ ክምሰልሁመ ኪደት ቃኑን ትራፊክ ዲብ ሙጅተማዕ ለከልቁ መሻክል እብ ፋዬሕ ሐቆ ሸርሐ፣ ፈሀም ቃኑን እንዴ ዐበ እግል ዳፍዖት ጀህድ ትሩድ ገብእ ክምሰል ሀለ ሸርሐ። ደረሰ መድረሰት ሐርስ ወቴክኒክ ሐጋት ለህለ እሎም መካይድ ሰኒ እግል ለአተላሉ ወዶር ሜርሓይ እግል ልቀድሞ ትፋና። እተ ባካት ለለአፈርሕ ጀራይም ወዐገብ ክም አለቡ፣ ለጀረ ሄኒ ምን ዕን ሸዐብ ክምሰል ኢልትሐበዕ እንዴ ሐበረ፣ ሙጅተማዕ እብ ፈዛዐት እግል ልክርዑ ወሙጅርሚን ዲብ ቀደም ቃኑን እግል ለአብጥር አትፋቀዳ። ካትብ ፖሊስ እቅሊም ዐንሰበ ሜጀር ብርሃነ መብራቱ እብ ጃቱ፣ ዶር ቃኑን እት አከዶት ወአድመኖት ሰላም ወውፋቅ እተ ክምሰልሁመ፣ መንፈዐት ሐሸሞት ቃኑን ወለፈግር መምረሕ ወቀዋኒን እብ ፋይሕ አብርሃ። እት እቅሊም ዐንሰበ ዲብ ሐልፈት ሰነት 321 ጀሪመት ወ1059 ዐገብ ክምሰል ጀረ ለሐበረ ሜጀር ብርሃነ፣ ዲብ ሐረከት ትራፊክ እበ ሳደፈያ 217 ብቆት ሐምስ መዋጥን ክምሰል ሞተው፣ ዲብ ማል ህዬ ዝያድ 3.5 ሚልዮን ነቅፈ ለልትዋገም ደማር ክምሰል ጀረ ሐበረ። እምበል እሊ፣ እብ አዳም ለመጽእ ብቆት ጠቢዐት 32 ነፈር ክምሰል ሞተው፣ ዲብ ማል ህዬ ናይ ዝያድ 1.6 ሚልዮን ነቅፈ ከሳር ክምሰል ጀሬት አትአመረ። መድረሰት ሐርስ ወቴክኒክ ሐጋት ዮም ዓመት 173 ደረሳይ እንዴ ትከበተት ተአደርስ ክምሰል ህሌት ወሳይቀ ለሐብር። እት ሙዲርየት አስማጥ ወሐልሐል ዲብ አወላይ ሰር ሰነት፣ ሰነት 2021 ወ22 ወራታት ተዕሊም ለጌምም ህድግ ገብአ። ተፋሲሉ ምን መሐመድ እድሪስ መሐመድ። እት ምዴርያት አስማጥ ወሐልሐል ዲብ አወላይ ሰር ሰነት 2021፣ 2022 ወራታት ተዕሊም ለጌመማ ህድግ ምን ዮም 9 አስክ 12 ማርስ ገብአ። እብ አሳስ ለትቀደማ ተቃሪር ዲብ ምዴርያት አስማጥ ተዕሊም እግል ልሳዌ እበ ሰርገለት ወራት፣ መሻረከት አንሳት ዲብ መአንብታይት ደረጀት ዲብ 40 ምእታይት፣ ዲብ ምግባይት ደረጀት ህዬ እት 36 ምእታይት ትትወቀል ዲብ ህሌት፣ እት ካልአይት ደረጀት አስክ እላ 25 ምእታይት ሌጣ ክምሰል ህሌት ተሐበራ። እት ምዴርየት ሐልሐል ህዬ፣ ምስል ሰነት ድራሰት 2020፣ 2021 ዲብ ትትመጣወር፣ መሻረከት አንሳት ዲብ መአንብታይት ደረጀት እብ 1 ምእታይት፣ እት ምግባይት ደረጀት እብ 4 ምእታይት፣ ወእት ካልአይት ደረጀት እብ 2 ምእታይት ክምሰል ዐቤት ሸርሐ። ሙሻርከት ለትቀደማ ተቃሪር ሐቆ ለአተንሰው፣ እግላ ሐምቀው ደረሳ ሰዳይት እግል ትትሀየብ፣ ለኢትከምከማ ደገጊት እግል ልትከምከም፣ እት ምዴርየት አስማጥ ክዳማት ተዕሊም እበ ከስስ ምን ሰነት 2003 አስክ ሰነት 2018 ልሸቄ እቡ ለጸንሐ ቃኑን ደገጊት ተዕዲል እግል ልግበእ ቱ። እት ተእሂል ሙደርሲን ተርኪዝ እግል ልግበእ፣ መሻረከት አንሳት እግል ትዕቤ፣ ሕበር እግል ልትከደም ወብንየት ተሕትየት መዳርስ መትሐሳር እግል ልትሀየቡ ለልብል ረአይ ወአፍካር ቀደመው። መስኡል ፈሬዕ ውዛረት ተዕሊም አቅሊም ዐንሰባ መምህር ክፍላይ ዐንደምክኤል ዲበ አስመዐያ ከሊመት፣ ዐመልየት ደሪስ ወአድረሶት ምስል መጅተማዕ ዕላቀት ሰበት በ፣ ከዳማት ተዕሊም እግል ልፍያሕ ወበቃዐቱ እግል ትትአከድ፣ እብ ደረጀት መዐያ ላልትነሰእ መባደራት እበ ትወቀለት እግል አተላለት አትፋቀዳ። ሓክም አቅሊም ዐንሰባ ሰፊር ዐብደለ ሙሰ እብ ጀህቱ፣ ሽቅል ሕበር ዲብ ዐውቴ ሰበት ለአበጼሕ እግል ለአተላሌ፣ መሻረከት አንሳት ዲብ ተዕሊም እግል ትዕቤ ህዬ ጅህድ እግል ልግበእ እንደ አትፋቀዳ፣ እዳረት አቅሊም ምነ ለልጠለብ እግል ተአትምም ዱሊት ክምሰልተ አከዳ። እት ምዴርያት ሐልሐል ወአስማጥ ምስል ናይ ረውዳት ወመዳርስ ዐረዮት 17,704 ደረሳ ለልትሐደራ 74 መድረሰት ህለያ። እት ሙዲርየት ድባርዋ መዓያ ለአሳሰ ነዳፈት ድዋር ክም ለመድ እግል ትስበቅ ልትከደም ክምሰል ሀለ ተሐበረ። ለለተሐበረ ዲብ ደገጊት ዐዲ ገብራይ፣ ዐዲ ሰልዳይት፣ ዐዲ ሀሎ፣ ቤት ገብርኤል፣ ዐዲ ዑቅባት፣ አማድር፣ ህርጉድ፣ ዐዲ ገረድ፣ ማይድማ ወክቦ ነብሪ ለትሰርገለ ሽቁል እግል ልትዐለን ዲበ ለገብአ ተዓደት ቱ። መስኡል መአሰሰት ዓፍየት ድባርዋ ሰይድ ሲራክ ደባስ እተ ለሀበየ ሐብሬ፣ ዲብ ሰነት 2019 ምን 60 ምእታይት ለይሐልፍ ለዐለ ሙስተርሓት እትሊ ወክድ እሊ 77 ምእታይት ክምሰል በጽሐ፣ እብ ደገጊት ህዬኒ ምን 82 ደገጊት ለ63 በርናምጅ እብ ተማመን ክምሰል ሰርገለያ ሸርሐ። መስኡል ዓፍየት ክብል እቅሊም ግብለት ሰይድ ኪዳነ መስፍን ብጀህቱ፣ ነቃስ ነዳፈት ለሰብባ 80 ምእታይት ሕማማት ዐደዮ ክምሰል ክምታ እንደ ሐበረ፣ መዓያ ለአሳሰ ነዳፈት ሕበር እትሊ ጋር እሊ ዶር ክምሰል በ አብርሃ። ሙዲር ሙዲርየት ድባርዋ ሰይድ ፍረወንጌል ተክለ ሃይማኖት ህዬኒ፣ በርናምጅ መዓያ ለአሳሱ ነዳፈት ድዋር እተ ባጽሐተ ለህሌት ደረጀት እግል ትብጸሕ እምበል ሕላሌ ክምሰል ከድሞ፣ እግል ለከድሞ ህዬ ሐመዳ። እት ሙዲርየት ግንዳዕ እዳረት ደዋዬሕ መሓባር ለዐለ መሕገዝ ማይ ሐል እግል ልርከብ፣ እዳረት እቅሊም ቅብለት በሐር ቀያሕ ቅስም ርዝቅ ማይ ዐዲ ሀሎ እበ ለወደው ጅህድ ሕበር መሽሩዕ ሐዲስ ዳላ። ቀደም እላ፣ አስክ 10 ኪሎ ሜትር እንደ ጌሰው፣ ነዳፈቱ ለኢደሌት ማይ ሰቱ ክምሰል ጸንሐው እንደ ሐበረ፣ ለስካን ለመሕገዝ እብ ፍንቲት እግል አንሳት ተሐዲ ዐቢ ጋብእ ክምሰል ዐለ እንደ ሐበረ፣ ለዲብ 12 መርከዝ ተውዚዕ ማይ ለቡ መሽሩዕ መሕገዝ ክምሰል አርሀ ህዬ ሐበረ። እምበል እሊ፣ ለዲብ ሒን ሐጋይ ልትረአ ለዐለ መሕገዝ ማይ እግል አድመኖ ዲብ ሰነት 2017 እብ እዳረት ወቅስም ርዝቅ ማይ እቅሊም 380 በርሚል ለትጸብጥ ባስካት ክምሰል ሸቄት፣ ዲብ ሰነት 2021መ እብ ቅስም ማይ ዐዲ ሀሎ 1800 በርሚል ለጸብጥ ክልኤ ባስከት ዐባይ ክምሰል ሸቀየ፣ ዲብ ሕፍዘት ማይ ዶር ዐቢ ቀድማ ክምሰል ህለያ ለረአዮም ለሀበው ሸርሐው። ሐይሳም ወሐይሳት መተቅብለትና ዲብ አክባር ካርጅ ክለ ንትዓደ። እት ሱርያ ዮም 16 ማርስ መትአታታይ ዐስከሪ ቅዋት ካርጅ ለልትቃወም አሲራር ሰላም ገብአ። መሴረት ዲብ መዲነት ኢድሊብ ለገብአ አሲራር መትአታታይ ካርጅ አግዳ ሰበብላ 11 ሰነት ለአዶራ መሻክል አምን ዐስከርየት ክምሰልቱ ሐበረው። ሕኩመት ወሸዐብ ሱርያ ዲብ ዐዶም ለሀላ ቅዋት ካርጅ እግል ልፍገር ቀደም እላ ልትላከው ክምሰል ጸንሐው ለልትፈቀድ ቱ። ድወል ምውዳቅ ጸሓይ እብ ዓመት አሜሪካ ሄኒ እብ ፍንቲት አርዛቅ ቤትሮል ሱርያ እግል ልዝመታ እዴን እግል ለአትባይአ ምን ለአነብታ ሓለት ለዐድ ዲብ ለአኬት ደረጀት ክምሰል ትከሬት ተቃሪር ለፍህሞ። ለመትአታይ ካርጅ እበ ለሰበበዩ መሻክል አምን አምአት አላፍ ክምሰል ትቀተለው ወመላይን ክምሰል ትሸዕተረው ልትሀደግ። አሜሪካ ዲብ በሐር ህርዲ ተድሪብ ዐስከሪ ትወዴ ህሌት። ክም ክፋል ተድሪብ አሜሪካ ጣይራት ሐርብ ለትረፍዕ መርከብ ሐርብ ዐባይ ናደት ክምሰል ህሌት ህዬ ትሸርሐ። ለአስክ እለ ክም አምዕል ክምሰል ለአተላሌ ለኢትሐበረ ተድሪብ ጀርበ ሚሳይል ለከምክም ክምሰልቱ ለባካት ምን ቅሩብ ለደሉ ጀሃት ሸርሖ ህለው። እለ ክእነ ዲብ እንቱ ለተድሪብ ቅብለት ኮርያ ትወድዩ ለህሌት ጀርቤታት ሚሳይል እግሉ ልእከት ለሓልፍ ክምሰልቱ መሐልሊን ዐስከርየት ለሐብሮ። እብለ የኒ ለተድሪብ መሻክል ሽብህ ጀዚረት ኮርያ ለኬልም ክምሰልቱ ለመሐልሊን እብ ተውሳክ ለአፍህሞ። ማለ 15 ማርስ ፍንጌ ቅዋት አምን እስራኤል ወስሉሓን ፈለስጢንይን እበ ለቀንጸ ደግሽ ከሳር አዳም ክምሰል ጀሬ ትሸርሐ። እበ ዲብ ግንራሪብ ምውዳቅ ጸሓይ ለቀንጸ ደግሽ 10 ነፈር ክምሰል ትጃርሐው ወልትሀደግ ሀላ። ለደግሽ ቅዋት አምን እስራኤል ዲብ ፈለስጢንይን መሴረት ሐቆ ለወደው ህጁም ቱ ለቀንጸ። ለደግሽ ዲብ ባካት ለጸንሐ መሻክል አምን ኬልሙ ክምሰል ሀላ መተቅብለት ለሐብሮ። እስራኤል እት ፈለስጢንይን ህጁማት ወደ ክምሰል ጸንሐት ተቃሪር ዲብ ለሐብሮ፣ እብ ሰበቡ እትለ ሰነት እለ ሌጠ ዝያድ 20 ነፈር ክምሰል ትቀተለው ለአፍህሞ። ከሐይሳም ወሐይሳት መተቅብለትና እግል ለሰዓት ለአዳላ አኽባር ቀበት ዐድ ወኻርጅ ዲብላ ትማም ህሌና። መታብዐትኩም ዲብ ንሐምድ። አርእስ አኽባር ትግማን። ዲብ አቅሊም ምግብ ጌማም ወራታት ለጅነት ውቅል መዳፍዐት ኮቪድ ገብአ። ዲብ ዳህላክ ሕርያን እዳርይን ክምሰል ትሰርገለ ተአመረ። መርከዝ ሸትል ቤት ገርጊሽ ዲብ በራምጃት ዐማር ከድም ክምሰል ሀለ ተአመረ። እት ሱርያ መትአታታይ ቅዋት ካርጅ ለልትቃወም አሴራር ሰላም ገብአ። አሜሪካ ዲብ በሐር ህርዲ ተድሪብ ዐስከሪ ትወዴ ክምሰል ህሌት ትሸርሐ። ፍንጌ ቅዋት አምን እስራኤል ወስሉሓም ፈለስጢንይን ደግሽ ቀንጸ። ምሴት በኪተት።